ཆོས་དབོན་ཕུན་སུམ་སྒང་ངེ་ལ་ཕྱག་འཚལ་ལོ། དཀོན་མཆོག་གསུམ་གྱི་ཁྱད་དགོན་སྒང་ངེ་ལ། ལིའུ་རང་ཅག་པོ་ཏོ་ཅན་དེ་མི་སྐྱེ་གོམ་ལ་ཡི་དུ། ང་མོ་བ་ཀྱུ་ཁྱི་སྐྱེ་གོམ་སྒང་ངེ་ལ། ཅན། དཀོན་མཆོག་གིས་ཅན་བྱིན་རླབས་དེ་སྲིད། དེ་མི་དེ་རིང་ཅན་སྐྱེ་གོམ་ཁྱི་ལུ། སྔོ་རུང་སྟེ་ལོར་དང། སྔོ་རུང་སྟེ། རྒྱ་ལས་འདྲར་སྲིད་ན། དེ་མེད་ནེ་པ་ལི་ས་སོང་ཟིན་ཟིན་པ་ཏྲོ་སི། དེ་མེད་དེའི་ཅན་བཅུ་ཁ་ལ་སྔོའི་ནོ་དང་ནི་སྔོ་རུང་སྟེ། སི་ནི་ཁྱེ་གོམ་དང། སྒོ་དེ་ལ་ཡི་དུ་བ་བ་ཏིན། དེ་མེད་དེའི་ཚེ་སྔོ་རུང་སྟེ་དགའ་བ་དགུ་པ་ཀི་དེ་རིང་ང་རོ་དེ་རིང་དེ་མེད་ཏིག་པི་ཏིག་པི། ཅན་དེ་སྙིང་རྗེ་ཁྱི་གང་དེ་བདག་དཔུང་ཁྱེད་ཚ་ལ་བདག་དཔུང། ཁྱེད་ཚ་ལ། སྙིང་རྗེ་ཁྱི་གང་དེ་དེ་མེད་བདག་དཔུང་ཁྱེད་ཚ་ལ་གཏམ་གྱི་འཛིན་ཅན་དགའ་ཁྱི་གང་དེ་མི་འོན་ལ་ཅན་དོ་རུ་མོང་དེ་བ་ལ་ཆའོ་དེ་མེད། འདི་སྔོ་རུང་དེ་ཚེ་བཅུ་བོ་དེ་ཟ་ཟིན་ནི། ལོར་དག་ལ་ལྟ་སོང་ཟ་ཟིན་ཅན། 12 དེ་ཅན་བཟློག་པའི cycle ཟིན་དེ་མེད་དེ། འོང་གོ་དེ་མེད་དེའི་ནང་དུ་ཅན་ལོར་དག 12 འོང་གོ། དེ་མེད་དེ་ལོར་དག་ཅན 12། ཅན་ཕྱིན་ཏེ་དེར་དེ་མེད་དེའི་ནང་དུ་ཡང་ན་ཁམས་འོང་གོ། དེ་མེད་དེ་ཁམས་ཅན་ཕྱིན་ཏེ་ཟིན་ནི་ཁྱེད་ཁོ་ན་ང་དེ་རིང་འགོ་རྒྱུ། དེ་མེད་དེའི་ཚེ་བཅུ་གོ་དེ་ཟ་ཟིན་ད། འདི་བཅོ་མ 60 སྟེ 60 སི་ར་དེ་སེ་སྔོན་དེ་ཁལ་གསུམ་སི་ན་ལོ་ཁལ་གསུམ་གྱི་དེ་སེ་འདི་ར་རབ་བྱུང་གཅིག་གི་མགོ་དེ་ལ་སེ་དེ་མེ་དེ་ལ་སེ Cosmic Cycle སི་ཡོ་སི་ན་དེ་དེ་སེ་ས་ཁྲི་བོར་ས་སི 60 སི་དེ་མེ་དེ་ལ་ལོ་ཁལ་གསུམ་ས་སི་ནོང་གསུམ་དེ་མེ་དེ་དེ་སེ་གཅིག་གི་དེ་ས་སི་ནི་འདུག་པའི Cosmic Cycle དེ་མེ་ད་དེ་སྔོ་རུང་ཏི་རི་པ་ཡང། འདིར་ལ་ཆ་ལ་ངོ་རང་གཏམ་གྱི་ཐབས་མིན། དེ་མིན་དེ་རིང་ཚེ་འདི་ལོར་ད 12 ཚེ་གཅིག་ཚེ་འདི་སྲིད་འཛིན་ཚེ་འདི་ཚེ་ངོ་རང་དེ་ཚེ་ཕའི་དུས་ཀྱི་སུ་རུ་མགོ་ཕའི་ལོ་པ་ཨ་ཡིན་ན་སི་ཡོད་ན་ད་ང་ལུག་ལོ་པ་ཡིན། ངེད་དེ་ང་ཚེ་ལུག་ལོ་པ་དེ་རིང་དེ་མིན་ངེད་དེ་ཁམས་ཚེ་ཆུ་ཁམས་ཡིན། དེ་མིན་ད་ང་དེ་རིང་ལོར་ད 12 ཚེ་གཅིག་ཚེ་འདི་སྲིད་ནི་ཁྱེད་རང་ལ་སི་ར་མིན་གང་ཡོད་པ་འདུག་གོ་མ་ཚེ་ཕའི་དེ་རིང་དེ་རིང་དེ་མིན་གང་ཡོད་པ་འདུག། ཨན་ཏིམ་ཨོ་ཐོ་གང་ཡང་འདི་དེའི་རིགས་དེ་ཚོ་ཅི་འདི་ས་ཟེར་ནི། ཕག། ཕག་ཟེར་བ་ཚོས་ཕག་པ་ཟེར་ནོ་མེད་ནོ་ན། ད་དུ་རུ་ཏའི། བྱི་བ། གླང། སྟག། ཧེ། འབྲུག། སྦྲུལ། རྟ། ལུག། སྤྲེ། བྱ། ཀྱི། ཕག། ས་ན་མེད་དེའི་ཚེ་ལོར་ད 12 ཡོང་གསུངས། དེ་མེད་དེའི་ལོར་ད 12། དང་ནང་དེ་བས་དེ་མེད་དང་སྔོ་རུང་དེ་ཚེ་འདི་སྐད་འཛིན་ཚེ་དེ་མེད་ཁམས་ཀུ་རིང་བ་པོ་ངོ་སོ་བཀོད་ཀྱི་དེ་མེ་ཁམས་བཀོད་ཀྱི་དེ་ཆུ་ཁམས་བཀོད་ཀྱི་དེ་ཤིང་ཁམས་ཞེས་དེ་མེད་དེ་ཁམས་ཚེ་ཙམ་མ་ལྔའོ་མགོ་དེ་ཁམས་ཚེ་ཅི་སྙེད་དུ་ས་སོང་བ་བཞིན་ཤིང་ཁམས། མེ་ཁམས། ས་ཁམས། ལྕགས་ཁམས། དེ་བས་དེ་མེད་ཆུ་ཁམས། ཁམས་ཙམ་མ་ལྔའོ་མགོ་གང་གི་ཁ་ལ་ཆ་ལ་ནི་སྔོ་འཛིན་ནི་དེ་མེད་དེ་ཚེ་ཤིང་ཁམས། མེ་ཁམས། དེར་ཐེ་མེ་ས་ཁམས། དེར་ཐེ་མེ་ལྕགས་ཁམས། དེར་ཐེ་མེ་ཆུ་ཁམས་ག་ལ་བྱ་ལ་བྱ་མེ་ངོ་རུང་སྟེ་ཁམས་ལྔ། འོ་མགོ་དེ་ལོར་ད་ལ་ད་སོང་ཟིན་ངེས་དེ་བཞིན་ཆུ་ཁམས་ཡིན། དེ་མེ་ཆེའོ་འདི་ཟོན། དེ་མེ་འདི་ད་སོང་ཟ་ཟིན་ཟིན་ཅི་འདུག་ག་ཟ་ཟིན་ནི་ངོ་རུང་ཚིན། ཚིན་འདི་ཟ་ཟིན་ནི། གོ་མ་མེ་ཁྱི། དེ་ཚེ་འདི་ལོར་ད་ལྟ་ཆ་དེ་འདི། ཁམས་ད་ཆ་དེ་ཚེ་བླ་མའི་དེ་ཀ་མེད་མིན། འདི་ཚེ་ང་རང་དེ་བོན། ཀྱི་ས་ཀྱི་འདི་བླ་མ་དང་རང་བོན་པོ་སྙིང་ད་ཆ་དེ་ཚེ་དགོས་མེད། དེ་ཚེ་ལོར་ད་ལྟ་ཆ་དེ་དེར་དེ་མེད། འདི་ཚེ་དེ་དེ་འདི་དེ་མེད་ཁམས་ད་ཆ་དེ་ཚེ་དེ་བས་ཀྱིན་གྱིན་རང་བོ་དང་མེད་ན་ན་དེ་མེད་དེའི་ནང་དུ་ང་ཡང་ན་ཅན་དེ video ལ་ཅན་ཁྱེད་རང་ལ་དེ་མེད་སྤྱི་བའི་ཟེར་དེ་ཅི་འདི་སྤྱི་བའི་སྤྱི་བང་ཟེར་ཡིན་ན་སྤྱི་བའི་ལྟ་ཅི་ཟེར་ན་མེད་ན་ན་དེ་མེད་དེ་ཅི་འདི་དེ་དེ་མེད་བར་དུ་ཐོ་རོལ་ཟེར་དེ་བར་དུ་ཐོ་ཐོ་ལོང་ཟེར་དེ་མེད་དེ་ཅི་འདི་ཟེར་ཅན་ང་ཅན་དེ video ལ་ཁུར་ལ་ཁྱེད་ཀུན་གྱི་ལོ་ངོ་རང་དེ་རིང་འདི video ལ་གི་ཅན་ང་ལ་ང་ཁྲ་ལ་མིན་ཡང་ན་ཅན་དེ video ལ་མགོ་དེ་བཞིན་ས་གི་ལ་དུ་གང་ཡ་ལ་ཕྱག་འཚལ་ལོ་ཀུན་ཅི་གསུམ་གྱི་ཁྱེད་ཀུན་ལ་གང་ཡ་ལ། ལས་མོ་གྱིས་ཤིག་དེ་མེད་ང་དེ་རང་མོ་བ་ཁྱོད་ཕྱག་འཚལ་ལོ།